ܦܪ̈ܓܢܐ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܕܚܕܒܫܒܐ 18 ܒܬܫܪܝ ܩܕܡܝܐ، ܬܫܪܝܢ ܩܕܡܝܐ، ܝܘܢ ܓܘ ܡܕܝܢܬܐ ܕܒܪܘܣܘܒ، ܓܘ ܐܬܪܐ ܕPoland. ܒܬܦܩܐ ܝܘܢ ܒܚܕ ܦܪܨܘܦܐ ܕܐܝܬܠܗ ܐܝܩܪܐ ܘܚܘܒܐ ܠܘܬܝ ܪܒܐ. ܘܚܕܘܬܝ ܘܐܝܩܪܝ ܪܒܐ ܝܢܐ ܐܕܝܘܡ ܕܒܬܦܩܐ ܝܘܢ ܒܐܗܐ ܐܬܘܪܝܐ ܫܪܝܪܐ، ܐܘܡܬܢܝܐ ܡܗܘܡܢܐ ܘܐܟܕܝܡܝܐ ܡܗܝܪܐ، ܪܒܢܐ ܝܢ Professor ܡܝܟܐܝܠ ܥܒܕܐܠܗ. ܪܒܝ ܪܒܢܐ ܡܝܟܐܝܠ، ܒܣܝܡܐ ܪܒܐ. ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ، ܒܫܝܢܐ، ܫܠܡܐ ܠܟܠ ܚܙܝ̈ܐ ܘܫܡܥ̈ܐ ܕܬܚܪܝܙܬܐ ܕܝܢ. ܒܣܝܡܐ ܪܒܐ. ܘܐܝܟ ܐܚܢܝ ܕܝܕܥܚ ܩܕ ܓܘ ܠܫܢܢ ܕܪܝܐ ܐܝܬܠܢ ܬܪܝ ܠܥܙ̈ܐ ܪܒܐ. ܐܢܝ ܝܢܐ ܠܥܙܐ ܡܕܢܚܝܐ ܘܠܥܙܐ ܡܥܪܒܝܐ. ܘܐܢܐ ܒܬ ܗܘܝ ܒܘܩܪܝܢ ܫܘܐܠܝ ܒܠܥܙܐ ܡܕܢܚܝܐ، ܘܪܒܝ ܡܝܟܐܝܠ ܒܬ ܕܒܠ ܠܢ ܦܘܢܝܐ ܒܠܥܙܐ ܡܥܪܒܝܐ. ܘܐܝܬܠܢ ܣܒܪܐ ܩܕ ܟܠܝܗܝ ܐܬܘܪ̈ܝܐ ܒܬ ܦܪܡܝ، ܐܚܢܢ ܘܠܝܬܐ ܝܠܗ ܟܣܠܢ ܕܝܠܦܚ ܠܗ ܟܠܝܗܝ ܠܥܙ̈ܐ ܕܝܢ، ܐܦܢ ܠܐ ܡܚܟܚ ܝܢ ܗܡܙܡܚ ܒܐܢܝ ܠܥܙ̈ܐ، ܘܠܐ ܐܠܢ ܕܦܪܡܚ ܠܗܘܢ. ܪܒܝ ܡܝܟܐܝܠ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟ، ܒܘܬ ܒܝܬܘܬܘܟܘܢ، ܡܢܝ ܝܘܬ، ܡܐܝܟܐ ܝܠܗ ܫܪܫܘܟܘܢ؟ ܫܪܫܐ ܕܝܩܪܬܐ ܕܝܝ ܡܢ ܛܘܪ ܥܒܕܝܢ، ܡܢ ܬܘܪܟܝܐ. ܒܫܢ̈ܐ ܕܩܪܒܐ ܩܕܡܝܐ، ܩܘܛܘܢܐ ܥܡܘܪܐ ܕܩܪܝܬܐ ܕܓܕܝ ܦܝܫܠܗ ܩܛܝܠܐ، ܘܓܕܝ ܥܪܩ ܠܗ، ܡܗܙܡ ܠܗ ناحية ܠܐܬܪܐ ܕܣܘܪܝܐ، ܘܐܘܢ ܗܘܝܢܘ ܒܣܘܪܝܐ ܒܩܪܝܬܘ، ܘܥܡܝܕܐ ܟܠܗ ܣܘܪ̈ܝܐ ܐܬܘܪ̈ܝܐ ܝܢܐ، ܘܒܒܝܬܘ ܘܒܩܪܝܬܘ ܝܕܥܘܢ ܠܫܢܘ، ܘܐܘܢ ܥܡܪܝ 7 ܫܢ̈ܐ ܝܩܪܬܘ ܐܙܝܘ ܡܫܚܠܦ ܠܗ ܐܝ ܕܘܟܬܐ ܕܥܝܫܘܐ ܐܙܝܘ ܠܩܡܫܠܘ، ܕܩܡܫܠܘ. ܩܡܫܠܘ ܝܢܐ ܩܠܝܘ ܒܚܡܫܝܬ، ܒܢܫܬܝܬ، ܡܕܝܢܬܘ ܕܘ ܥܡܝܕܢ ܗܘܐ، ܘܥܡܝܕܢ ܣܡ ܠܗ ܩܡܫܠܘ، ܡܥܡܪܘ ܠܗ، ܡܝ ܫܘܪܘܬܘ ܡܥܡܪܘ ܠܗ، ܠܝܬ ܗܘܐ ܬܡܐ ܡܕܝܢܬܘ ܡܩܡ، ܩܡܫܠܘ ܥܡܝܪܘ ܒܥܣܪܝܬ ܒܬܠܝܬܝܬ ܥܡܝܪܘ ܩܡܫܠܘ، ܘܬܡܐ ܟܠ ܬܡܐ ܡܕܪܫܘܬܘ ܕܣܪܝܘܝܐ، ܡܢ ܕܪܓܘ ܩܕܡܘܝܐ، ܕܪܓܘ ܬܪܝܘܢܘ، ܕܪܓܘ ܥܠܘܝܐ، ܘܬܡܐ ܝܠܦܢܘ ܠܫܢܘ ܣܪܝܘܝܐ ܒܘ ܡܕܪܫܬܐ ܕܣܪܝܘܝܐ. ܘܒܬܪ ܡܕ ܫܠܡ ܠܝ ܐܝ ܡܕܪܫܬܐ ܬܪܝܘܢܝܬܐ، 12 ܫܢ̈ܐ، ܗܪܓ ܠܝ ܫܬܐ ܒܝܬ ܨܘܒܐ ܕܚܘܠܘܦ، ܘܒܬܪ ܒܫܒܥܝ ܘܗܬܐ، 70، 71، ܘܒܬܪ ܡܢ ܫܬܐ ܕܗܪܓ ܒܝܬ ܨܘܒܐ ܕܚܘܠܘܦ، ܡܫܝܥܢܘ، ܡܬܪܣܢܘ ܠܒܘܠܘܢܝܐ، ܕܗܪܓܢܘ ܒܝܬ ܨܘܒܐ، ܥܠ ܡܘܟܠܘܢܐ، ܥܠ ܥܝܘܕܐ، ܥܠ مكتب ܙܡܢܐ ܕܘ ܡܘܟܠܘ ܕܘ ܥܡܝܕܢ. ܘܦܝܫܢܘ ܗܪܟܐ، ܗܘܝ ܠܝ ܗܪܟܐ 44 ܫܢ̈ܐ ܒܘܠܘܢܝܐ، ܟܦܘܠܚܢܘ ܒܝܬ ܨܘܒܐ. ܐܗܐ ܗܪܓܐ ܕܥܠ ܡܘܟܠܘܢܐ، ܗܘܐ ܠܝ ܦܨܝܚܘܬܐ ܪܒܬܐ، ܚܙܐ ܠܝ ܡܝܕܘܢ̈ܐ ܓܠܒܐ ܕܠܐ ܝܕܥܘܢ ܝܢܐ ܡܩܡ، ܥܠ ܢܣܝܘܢܐ، ܥܠ ܝܕܥܬܐ ܕܘ ܥܡܝܕܢ ܩܕܡܘܝܐ، ܡܫܘܡܝܪܘܝܐ، ܗܠ ܐܬܘܪܘܝܐ ܥܬܝܩܐ، ܘܗܠ ܡܪܕܘܬܐ ܥܡܡܝܬܐ، ܒܩܪܝܘܬܐ ܕܝܕܢ، ܒܡܬܐ ܕܝܕܢ، ܒܛܘܪܐ ܒܟܠ ܕܘܟܬܐ، ܝܕܥܬܐ ܥܡܘܩܬܐ ܥܠ ܡܘܟܠܘܢܐ، ܘܝܕܥܬܐ ܡܛܝܐ ܐܠܢ ܡܢ ܫܢ̈ܐ ܪܚܘܩܐ، ܡܢ ܐܠܦܘ̈ܬܐ ܕܫܢ̈ܐ، ܘܗܬܐ ܟܠܗ، ܝܕܥܬܐ ܟܠܗ ܡܠܬܡܘ ܠܝ، ܘܬܪܣ ܠܝ ܟܬܝܒܘܬܐ ܐܥܠܐ، ܘܣܡ ܠܝ ܒܘܚܘܢܐ، ܗܘܓܘܝܐ ܣܡ ܠܝ ܐܥܠܐ ܒܘ ܠܫܢܐ ܦܘܠܘܢܝ، ܘܦܪܣ ܠܝ ܥܠ ܡܘܟܠܘ ܟܬܒ̈ܐ ܘܟܬܝܒܘܬܐ ܡܫܚܠܦܐ، ܡܓܠܐ ܡܫܚܠܦܐ ܒܘܠܘܢܝܐ ܘܠܪܘܠ ܡܢ ܒܘܠܘܢܝܐ. ܘܒܬܪ ܡܢ ܫܢ̈ܐ، 30 ܫܢ̈ܐ ܘܚܕ، ܚܙܐ ܠܝ ܣܢܝܩܘܬܐ، ܕܡܪܘܚܢܘ ܘܝܨܝܦܘܬܝܕܝ ܘܦܘܠܚܢܝܕܝ، ܕܡܥܒܪܢܘܣ ܒܐܘܠܝܫܘܢܘ، ܐܝ ܡܪܕܘܬܘ ܘܦܘܠܟܠܘܪ ܕܘ ܥܡܝܕܢ، ܘܦܠܚ ܠܝ ܒܒܝܬ ܨܘܒܘ ܚܪܝܬܘ، ܘܥܕܘ ܐܝܒܢܘ، ܬܡܘ ܟܡܘܠܦܢܘ ܠܫܢܘ ܣܘܪܝܘܝܘ ܟܬܒܘܢܘܝܘ، ܘܟܡܘܠܦܢܘ ܟܬܒ ܠܝ ܬܘܪܓܘܡܐ ܥܠ ܥܝܘܕ̈ܐ، ܥܠ ܥܡ̈ܐ، ܥܠ ܡܪܕܘܬܘ ܕܘ ܡܕܢܚܐ ܡܨܥܘܝܘ. ܒܣܝܡܐ ܪܒܐ ܩܐ ܕܐܗܐ ܡܕܥܢܘܬܐ. ܐܝܟ ܕܝܘܢ ܦܪܡܐ، ܫܩܠ ܠܘܟܘܢ ܕܪܓܐ ܕܐܣܝܘܬܐ ܓܘ ܦܐܘܐ ܕܡܐܟܘܠܝܬܐ ܡܢ ܒܝܬ ܨܘܒܐ ܠܐܟܐ ܓܘ ܦܘܠܢܕ، ܘܦܠܚ ܠܘܟܘܢ ܓܘ ܕܗܘ ܫܘܠܐ ܓܘ ܒܘܨܝܐ ܙܒܢܐ ܝܪܝܟܐ، ܘܡܢ ܟܡܐ ܥܕܢܐ ܡܫܘܚܠܦ ܠܘܟܘܢ ܩܕ ܡܩܪܘܝܬܘܢ ܕܝܗ ܠܫܢܐ ܣܘܪܝܝܐ ܓܘ ܒܝܬ ܨܘܒܐ؟ ܡܢ 1995. ܡܢ 95؟ ܐܝ، ܡܢ 95 ܠܐ ܟܠ ܫܢܬܐ ܐܝܬ ܠܢ ܝܠܘܦ̈ܐ. ܠܫܢܐ ܡܕܢܚܝܐ، ܠܫܢܐ ܥܪܒܝܐ ܘܥܒܪܝܐ ܘܣܘܪܝܝܐ ܐܝܬ ܠܗ ܠܫܢܐ ܬܪܝܢܝܐ. ܘܝܠܘܦ̈ܐ ܡܓܒܢ ܠܫܢܐ ܕܬܪܝ، ܠܫܢܐ ܕܬܪܝ. ܠܐ ܟܠ ܫܢܬܐ ܐܝܬ ܠܢ ܝܠܘܦ̈ܐ. ܐܝܬ ܚܕ ܡܢ ܝܠܘܦ̈ܐ ܣܝܡ ܠܗ دكتوراه ܒܠܫܢܐ، ܥܠ ܠܫܢܐ ܣܘܪܝܝܐ، ܥܠ ܡܪܝ ܐܦܪܝܡ، ܥܠ ܟܬܝܒܘܬܐ ܕܡܪܝ ܐܦܪܝܡ. ܘܗܘ ܝܠܘܦܐ ܝܗܘܐ ܐܬܘܪܝܐ؟ ܠܐ، ܝܢ ܢܘܟܪܝܐ؟ ܢܘܟܪܝܐ، ܦܘܠܘܢܝܐ. ܦܘܠܘܢܝܐ. ܘܗܢ ܝܠܘܦܐ ܗܪܓ ܠܗ ܒܠܫܢܐ ܣܘܪܝܝܐ ܥܬܝܩܐ، ܘܐܝܬ ܠܗ ܝܕܥܬܐ ܥܡܘܩܬܐ ܥܠ ܠܫܢܢ، ܥܠ تراث ܡܡܠܠܐ ܘܥܠ ܟܬܒܝܬܐ، ܐܝܬ ܠܗ ܟܬܒ̈ܐ ܣܓܝܐ ܥܠ ܠܫܢܐ ܕܝܢ. ܘܗܠ ܥܕܘ، ܗܠ ܗܘܢܘ ܥܕܘܢܘ ܟܘܬܒ ܥܠ ܠܫܢܐ ܕܝܠܢ، ܥܠ ܫܘܚܠܘܦܐ ܕܗܘܐ ܒܠܫܢܐ ܕܝܠܢ ܒܕܪ̈ܐ ܡܫܚܠܦ̈ܐ. ܘܐܝܬ ܚܕ professor ܒܝܬ ܨܘܒܐ ܕܝܢ، ܕܝܘܣܦ ܒܕܪܐ ܕܒܝܙܢܛܝܘ ܒܐܬܪܐ ܕܒܝܬ ܢܗܪܝܢ، ܘܐܝܬ ܠܗ ܟܬܒܐ ܒܠܫܢܐ ܝܘܢܝܐ ܘܒܠܫܢܐ ܣܘܪܝܝܐ، ܘܐܝܬ ܠܗ ܐܪܒܥܐ ܝܠܘܦ̈ܐ ܣܡܝ دكتوراه، ܘܡܢ ܫܢܬܐ ܕܥܒܪ ܕܫܒܥ، ܝܠܦܝ ܠܫܢܐ ܣܘܪܝܝܐ ܓܒܝ. ܗܪ ܐܦ ܐܢܝ ܓܘ ܒܝܬ ܨܘܒܐ ܕܝܘܟܘܢ ܬܡܐ ܝܠܗ، ܓܘ ܡܟܢܫܢܝܬܐ ܝܢ ܒܝܬ ܨܘܒܐ؟ ܟܒܥܝ ܕܚܘܙܢ ܦܘܪܫܘܢܐ ܒܝܢ ܟܬܒܝܬܐ ܕܝܘܢܝܐ ܘܕܥܡܐ ܕܝܢ ܒܠܫܢܐ ܣܘܪܝܝܐ. ܒܕܪܫܐ ܝܢܐ، ܒܥܒܕܐ ܝܢܐ ܚܕ ܦܘܚܡܐ ܒܝܠ ܕܐܢܝ ܬܪܝ ܠܫܢ̈ܐ. ܪܒܐ ܨܦܝܝ. ܕܐܟܝ ܒܘܬ ܒܝܬܘܬܘܟܘܢ، ܓܒܝܪܘܬܘܢ، ܐܝܬܠܘܟܘܢ ܒܢܘܢ̈ܐ؟ ܐܝܬ ܠܝ، ܐܝܬ ܗܘܐ ܠܝ ܥܕܢܐ ܥܣܩܐ ܒܦܘܠܘܢܝܐ، ܥܕܢܐ ܥܣܩܐ ܟܕ ܝܠܘܦܐ ܗܘܝܬ ܒܝܬ ܨܘܒܐ، ܒܣܒܒ ܕܦܘܠܚܢܐ ܕܝܝ ܥܠ ܐܘܡܬܢ، ܥܠ ܠܫܢܢ، ܥܠ مكتب ܙܒܢܢ. ܐܝܬ ܗܘܐ ܠܝ ܚܒܪܐ ܡܢ ܐܬܪܐ ܕܝܢ، ܡܢ ܣܘܪܝܐ، ܩܫܝܐ، ܛܗܡܢܝܐ، ܠܐ ܡܨܝ ܠܝ ܕܕܥܪ ܠܐܬܪܐ، ܕܥܪ ܠܐܬܪܐ، ܒܫܢܬܐ 1976، 76. ܐܝܬ ܗܘܐ ܠܝ ܩܛܪܐ ܪܒܐ ܩܛܪܐ ܥܡ ܫܘܠܛܢܐ ܕܣܘܪܝܐ؟ ܩܛܪܐ ܥܡ ܫܘܠܛܢܐ، ܥܡ ܫܘܠܛܢܐ ܕܣܘܪܝܐ ܘܫܘܠܛܢܐ ܐܝܙܓܕܘܬܐ ܕܣܘܪܝܐ ܡܕܠܐ passport ܕܝܝ، ܡܕܠܐ passport ܕܝܝ، ܘܗܘܠܐ ܠܝ ܫܩܠܐ passport ܕܝܝ. ܗܘܠܐ ܠܝ ܦܘܩܕܢܐ ܕܕܥܪ ܠܐܬܪܐ. ܐܢܝ ܐܡܪ ܠܝ ܠܐ ܕܥܪ ܠܐܬܪܐ ܕܠܐ ܣܗܕܘܬܐ. ܕܠܐ ܣܗܕܘܬܐ ܕماجستير. ܣܗܕܘܬܐ ܕماجستير. ܘܦܝܫ ܠܝ ܒܦܘܠܘܢܝܐ ܫܬܐ ܫܢ̈ܐ ܘܦܠܓܐ ܕܠܐ passport، ܕܠܐ passport، ܕܠܐ ܘܪܩܐ، ܕܠܐ ܬܡܝܕܐ. ܘܒܥܕܢܐ ܕܟܢܬ ܗܘܐ ܦܘܠܘܢܝܐ ܐܬܪܐ ܣܡܘܠܝܐ، ܠܝܬ ܗܘܐ ܡܟܘܢܝܬܐ ܕܦܝܫܢ ܗܪܟܐ ܠܐܟܐ ܕܠܐ ܓܘܪܐ. ܐܡܪܐ ܠܝ ܦܘܠܘܢ، ܐܡܪܐ ܠܝ، ܠܝܬ ܠܢ ܚܝܠܐ، ܠܝܬ ܠܢ ܐܘܪܚܐ ܕܐܡܝܢܐ ܠܣܘܪܝܐ ܠܐ، ܠܝܬܠܢ ܐܬܪܐ، ܠܝܬܠܢ ܙܕܩܐ ܕܡܝܢܐ ܠܐ. ܐܢܬ ܡܫܝܥܬ ܡܢ ܐܬܪܐ ܡܢ ܦܠܛܘܬܐ، ܘܦܠܛܘܬܐ ܒܥܝܢ ܕܥܪܬ. ܘܐܝܬܠܘܟ ܝܪܚܐ ܙܒܢܐ، ܙܒܢܐ ܕܥܪܬ. ܣܡܠܝ ܚܦܝܛܘܬܐ ܡܡܠܐ ܘܥܡ ܪܒܐ ܕܒܝܬ ܨܘܒܐ، ܥܡ rector ܕܒܝܬ ܨܘܒܐ، ܥܡ ܛܘܟܣ̈ܐ ܦܘܠܘܢܝܐ، ܘܡܥܕܪܐ ܠܝ. ܗܘ ܠܝ ܥܘܕܪܢܐ، ܡܥܕܪܐ ܠܝ. ܘܟܠܗ ܐܡܪܐ ܠܝ ܐܝܬ ܐܘܪܚܐ ܚܕܐ. ܐܢ ܒܥܝܬ ܦܝܫܬ ܠܐܟܐ ܘܡܫܡܠܬ ܒܝܬ ܨܘܒܐ ܕܝܘܟ، ܡܨܬ ܓܒܪܬ ܡܢ ܦܘܠܘܢܝܐ. ܠܝܬ ܟܪܐ، ܠܝܬ ܐܘܪܚܐ ܐܚܪܢܐ. ܠܝܬܠܢ ܡܝܕܐ ܐܚܪܢܐ. ܠܝܬ ܚܕ ܐܘܪܚܐ ܐܚܪܬܐ. ܐܝܬ ܗܘܐ ܠܝ ܚܒܪܬܐ، ܣܓܝ، ܪܒܐ ܪܒܐ ܛܒܬܐ، ܪܒܐ ܡܟܝܟܬܐ ܡܢ ܐܝܩܪܬܐ، ܡܢ ܐܝܩܪܬܐ ܛܒܬܐ. ܘܓܒܪܢ ܒ1976. 1976 ܓܘܝܪܐ ܢܩܒܐ ܦܘܠܘܢܝܬܐ. ܡܢ ܦܘܠܘܢܝܬܐ، ܘܐܝܬܠܝ ܬܪܝ ܙܥܘܪ̈ܐ، ܬܪܝ ܥܠܝܡ̈ܐ، ܓܘܢܩ̈ܐ، ܬܪܝ ܥܠܝܡ̈ܐ. ܒܣܝܡܐ ܪܒܐ. ܚܕ ܪܒܐ ܫܡܗ ܣܪܓܘܢ، ܘܙܥܘܪܐ ܪܒܐ ܥܘܡܪܗ 36 ܫܢ̈ܐ. 36 ܫܢ̈ܐ. 36 ܫܢ̈ܐ، ܘܙܥܘܪܐ ܢܝܢܘܣ ܥܘܡܪܗ 30 ܫܢ̈ܐ. ܢܝܢܘܣ ܘܣܪܓܘܢ. ܒܣܝܡܐ ܪܒܐ. ܐܠܗܐ ܢܛܝܪܝ ܘܚܝܝ ܫܡܢ̈ܐ. ܒܣܝܡܐ ܪܒܐ. ܒܣܝܡܐ. ܪܒܝ ܡܝܟܐܝܠ، ܡܘܕܟܪܘܟܘܢ ܩܕ ܡܫܘܚܠܦ ܠܘܟܘܢ ܫܘܠܘܟܘܢ ܩܐ ܡܩܪܝܬܐ ܕܠܫܢܐ ܣܘܪܝܝܐ. ܐܝܬܠܘܟܘܢ ܣܗܕܘܬܐ ܓܘ ܕܐܗܐ ܠܫܢܐ ܕܡܨܝܬܘܢ ܩܕ ܡܨܐ ܠܘܟܘܢ ܡܫܚܠܦܝܬܘܢ ܫܘܠܘܟܘܢ؟ ܠܐ، ܠܐ، ܠܝܬܠܝ ܣܗܕܘܬܐ. ܐܠܐ ܐܢܝ ܡܠܝܠ ܒܠܫܢܐ ܡܢ ܙܥܘܪܘܬܐ، ܡܢ ܐܡܝ، ܡܢ ܚܠܒܐ ܕܐܡܝ، ܡܢ ܙܥܘܪܘܬܐ، native speaker. ܘܐܢܝ ܗܪܓ ܠܝ ܒܡܕܝܢܬܐ ܕܩܡܝܫܠܝ 6 ܫܢ̈ܐ ܠܫܢܐ ܣܘܪܝܝܐ. ܠܫܢܐ ܣܘܪܝܝܐ ܟܬܒܢܝܐ، ܣܦܪܢܝܐ. ܩܪܝܬܘܢ ܠܫܢܐ ܣܦܪܢܝܐ ܡܢ ܙܥܘܪܘܬܘܟܘܢ. ܡܢ ܙܥܘܪܘܬܐ. ܓܘ ܡܕܝܢܬܐ ܕܩܡܝܫܠܝ ܓܘ ܣܘܪܝܐ. ܐܝܬܠܝ ܟܬܒܐ ܪܒܐ، ܪܒܐ ܟܬܒܐ ܒܠܫܢܐ ܕܝܢ ܡܢ ܩܪܒܫ ܘܡܢ ܟܬܒܐ ܐܚܪܢܐ ܥܠ ܠܫܢܐ ܕܝܢ ܐܝܢܐ ܩܕ ܐܬܝܬ ܠܦܘܠܘܢܝܐ، ܡܝܬܠܝ ܥܡ ܪܘܚܝ ܟܬܒܐ ܕܠܫܢܐ ܣܘܪܝܝܐ. ܠܡܘܢ، ܠܐ ܝܕܥܢ ܠܡܘܢ. ܡܝܬܠܝ ܥܡ ܪܘܚܝ ܟܬܒܐ ܕܠܫܢܐ ܣܘܪܝܝܐ ܕܩܪܒܫܝ، ܫܫܠܬܐ ܕܩܪܒܫܝ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ ܬܡܝܢܝܐ. ܘܒܝܢ ܥܐܕܘܢ ܘܥܐܕܘܢ، ܒܝܢ ܙܒܢܐ ܘܙܒܢܐ ܩܪܐ ܠܝ، ܩܪܐ ܠܗ. ܒܥܝܢܐ ܕܗܘܐ ܒܡܬܡܛܝܢܘܬܗ ܥܡ ܠܫܢܐ، ܒܟܠ ܙܒܢ ܐܢ ܪܘܢܝܢܗ ܒܪܢܝܘ ܕܝܠ ܘܒܚܠܡܝ ܡܠܠܢܗ ܥܡ ܐܡܝ، ܥܡ ܒܒܝ، ܥܡ ܓܕܝ ܒܠܫܢܐ ܣܘܪܝܝܐ، ܘܐܝܬܠܝ ܟܬܒܐ ܪܒܝ، ܪܒܝ ܣܓܐ ܒܠܫܢܐ ܕܝܢ. ܣܗܕܘܬܐ ܠܝܬܠܝ، ܐܠܐ ܐܓܪܬܐ، دكتوراه دولة، دكتوراه ܕܪܓܐ، post doctoral. ܕܝ ܣܡܠܝ ܥܠ ܡܪܕܘܬܐ ܕܡܚܠܬܐ. ܥܠ ܡܪܕܘܬܐ، ܠܐ ܥܠ تكنولوجيا، ܥܠ ܡܪܕܘܬܐ. ܥܠ ܡܪܕܘܬܐ. ܘܐܝܬ ܒܟܬܒܐ ܝܕܥܬܐ ܪܒܬܐ ܥܠ ܠܫܢܐ، ܥܠ ܡܪܕܘܬܐ، ܥܠ ܡܫܠܡܢܝܬܐ ܕܥܡܢ. ܡܢ ܙܒܢܐ، ܡܢ ܕܪܐ ܕܫܘܡܪ̈ܝܐ ܗܠ ܠܐܟܐ. ܐܝܬ ܐܣܝܪܘܬܐ، ܐܝܬ ܚܘܛܐ. ܐܝܬ ܚܘܛܐ ܡܨܠܢ، ܡܨܢ ܡܫܠܡܢܝܬܐ، ܥܝܕܐ ܕܝܢ ܡܢ ܕܪܐ ܕܫܘܡܪ̈ܝܐ ܗܠ ܠܐܟܐ. ܘܗܢܘ ܗܘܠܐ ܠܝ ܗܝܡܢܘܬܐ، ܕܘܪܫܐ ܥܠ ܡܚܠܐ، ܗܘܠܐ ܠܝ ܗܝܡܢܘܬܐ، إنه ܐܚܢܢ ܢܒܓܐ ܕܐܒܗ̈ܬܐ ܥܬܝܩ̈ܐ. ܐܝܬ ܚܘܛܐ ܒܡܪܕܘܬܐ، ܒܚܝ̈ܐ ܝܘܡܢܝ̈ܐ، إنه ܡܢ ܫܘܡܪ̈ܝܐ ܗܠ ܒܒܠܘܝܐ ܗܠ ܐܬܘܪ̈ܝܐ ܗܠ ܠܐܟܐ، ܗܠ ܐܕܝܘܡ. ܠܐ ܗܪ ܗܘ ܕܡܐ ܝܠܗ ܓܘ ܫܪܝܢܢ، ܗܘ ܕܡܐ ܕܓܘ ܫܪܝܢܢ ܗܢ ܝܠܗ ܐܕܝܘܡ ܓܘ ܫܪܝܢܢ. ܐܝܬܠܢ ܡܬܠ̈ܐ، ܐܝܬܠܢ ܥܝܕ̈ܐ، ܐܝܬܠܢ ܐܘܪܚܐ ܕܣܝܡܐ ܕܡܘܟܠܐ، ܐܝܟ ܐܒܗܘܬܐ ܥܬܝܩ̈ܐ. ܐܝܢ، ܐܝܢ. ܪܒܐ ܚܕ ܡܢܕܝ ܪܒܐ ܪܒܐ ܡܚܕܝܢܐ ܝܠܗ ܕܫܡܥܢ ܐܢܫܐ ܩܕ ܐܝܬ ܗܕܟܐ ܬܚܘܝܬ̈ܐ ܩܕ ܐܝܬ ܠܝ ܒܘܚܢ̈ܐ ܘܦܪܣ ܠܝ ܟܬܒܝܬ̈ܐ ܘܨܘܪܬ ܥܡ ܨܘܪ̈ܬܐ، ܥܡ ܫܟܠܐ، ܥܡ ܫܟܠܐ. ܘܐܗܐ ܦܐܘܐ ܕܥܒܝܪܘܟܘܢ ܓܘܗ ܓܘ ܒܘܨܝܐ، ܝܗܘܐ ܒܘܬ ܡܪܕܘܬܐ ܕܡܐܟܘܠܬܐ ܕܥܡܢ ܐܬܘܪܝܐ ܝܢ ܕܥܡܡ̈ܐ ܦܪ̈ܝܫܐ؟ ܐܝܬ ܗܘܐ ܥܣܩܬܐ ܪܒܝ، ܪܒܝ. ܒܝܬ ܨܘܒܐ ܕܝܗ ܥܠ ܡܘܟܠܐ، ܓܘܢܐܝܬ. ܥܠ تكنولوجيا، ܥܠ ܡܘܟܠܐ، ܥܠ ܓܘܢܐܝܬ. ܝܠܗ ܓܘ ܦܐܘܐ ܕܡܚܪܘܬܐ ܙܪܘܥܬܢܝܬܐ، ܠܐ؟ ܙܪܘܥܬܢܝܬܐ ܥܠ ܣܝܡܐ ܕܡܘܟܠܐ، ܥܠ ܣܝܡܐ ܕܡܘܟܠܐ. ܐܠܐ ܒܬܪ ܫܢ̈ܐ، ܚܙܐ ܠܝ ܢܦܫܝ، ܐܝܬܠܢ ܡܪܕܘܬܐ، ܐܝܬܠܢ ܡܪܕܘܬܐ ܕܝܢ، ܝܪܬܘܬܐ ܥܠ، ܘܝܕܥܬܐ ܥܠ ܡܐܟܘܠܬܐ. ܐܢܝ ܒܥܝܢ ܐܙܠܢ ܒܠܐܟܐ ܐܘܪܚܐ. ܘܐܝܬ ܠܝ ܟܬܒܝܬ̈ܐ ܘܩܘܠܐ ܕܐܢܫܐ ܪܒܐ ܒܥܘܡܪܐ ܣܒܐ ܡܢ ܥܡܐ ܕܝܢ، ܡܫܝܥ ܠܝ، ܫܕܪ ܠܝ ܐܓܪܬܐ ܠܚܒܪܝ ܡܢ ܩܡܝܫܠܝ ܘܡܢ ܐܬܪܐ ܥܠ ܣܝܡܐ ܕܡܐܟܠܬܐ ܡܢ ܕܪܐ ܡܢ 100 ܫܢ̈ܐ، 150 ܫܢ̈ܐ. ܘܐܝܬ ܠܝ ܕܒܩܐ، كاسيت، ܒܠܫܢܐ ܣܘܪܝܝܐ ܥܠ ܣܝܡܐ ܕܡܘܟܠܐ ܡܢ 200 ܫܢ̈ܐ، ܒܛܘܪ ܥܒܕܝܢ. ܡܣܘܓܠܐ ܡܢ ܕܗܘ ܙܒܢܐ. ܐܡܐ ܡܢ ܩܫܬܐ ܘܣܒܐ ܘܐܝܬ ܠܝ، ܘܚܙܝܬ ܝܪܬܘܬܐ، ܚܙܝܬ ܥܬܝܪܘܬܐ، ܚܙܝܬ ܝܘܠܦܢܐ ܪܒܐ، ܘܚܙܝܬ ܣܢܝܩܘܬܐ ܕܐܚܘܐ ܠܝܪܬܘܬܐ ܕܝܢ ܠغير ܥܡܐ. ܘܦܪܣ ܠܝ ܣܓܝ ܟܬܒܝܬ̈ܐ، ܣܓܝ ܟܬܒܝܬ̈ܐ ܥܠ ܥܝܘܕܐ ܕܝܢ، ܥܠ ܡܘܟܠܐ ܕܝܢ، ܥܠ ܠܚܡܐ، ܥܠ ܟܬܒܝܬ̈ܐ، ܝܥܢܝ ܐܢܝ ܡܠܘܐ̈ܐ ܕܦܪܝܣܝ ܠܘܟܘܢ، ܦܪܝܣܝ ܠܘܟܘܢ ܒܠܫܢܐ ܦܘܠܢܝܐ ܝܢ ܒܠܫܢܐ ܐܢܓܠܝܫܝܐ ܝܢ؟ ܣܓܝܘܬܐ ܕܟܬܒܝܬ̈ܐ ܒܠܫܢܐ ܦܘܠܢܝܐ، ܐܠܐ ܐܝܬ ܬܘܒ ܒܠܫܢܐ ܐܢܓܠܝܫܝܐ، ܬܠܬܝ ܐܪܒܥܝ ܟܬܒܝܬ̈ܐ ܦܪܝܣܐ ܬܘܪܓܡܐ ܠܠܫܢܐ ܐܢܓܠܝܫܝܐ. ܐܝܢ، ܬܘܪܓܡܐ ܠܠܫܢܐ ܐܢܓܠܝܫܝܐ ܥܠ ܡܪܕܘܬܐ ܕܡܘܟܠܐ. ܘܦܪܝܣ ܠܘܟܘܢ ܐܢܝ ܓܘ ܠܘܡܕܐ ܬܒܝܠܝܐ ܘܓܘ ܡܓܠܝܬ̈ܐ ܐܟܕܝܡܝ̈ܐ؟ ܐܝܬ ܠܝ ܒܩܝܠܝܬܐ ܕܝܝ ܒܝܬ ܨܘܒܐ، ܐܝܬ ܠܝ 40، 50 ܟܬܒ̈ܐ ܡܢ ܠܘܡܕܐ. ܒܣܡܐ ܓܢܘܟ. ܐܝܢ، ܒܟܠ ܟܬܒܐ ܐܝܬ ܟܬܒܬܐ ܕܝܝ ܥܠ ܥܝܘܕܐ، ܥܠ ܡܘܟܠܐ، ܥܠ ܓܠܢܐ ܒܝܬ ܢܗܪܝܢ ܥܬܝܩܐ، ܥܠ ܓܠܢܐ، ܥܠ ܓܠܐ، ܓܠܐ. ܓܠܐ ܠܐ ܝܕܥܢ ܡܐ ܝܠܗ. ܓܠܐ. ܠܐ ܝܕܥܢ ܡܐ ܝܠܗ ܚܒܪܐ ܕܓܠܐ. ܒܐܢܓܠܝܣ ܡܐ ܝܠܗ؟ Herbs. ܓܠܐ، ܓܠܐ، ܦܚܠܬܐ. ܓܠܐ. ܓܪܓ ܦܪܡܢ ܗܘܐ. ܓܠܐ، ܓܠܐ. ܓܠܐ. ܥܠ ܓܠܐ، ܥܠ ܣܝܡܐ ܕܓܘܝܬܐ ܘܥܠ ܨܝܕܐ، ܐܝܬ ܣܓܝ ܡܠܘܐܐ، ܐܝܬ material ܥܠ ܡܪܕܘܬܐ ܕܝܢ. ܒܨܘܪܬܐ، ܒܟܬܝܒܬܐ، ܨܝܨܢܝܬܐ، ܒܡܡܠܠܐ، ܐܝܬܠܢ ܝܪܬܘܬܐ ܥܬܝܪܬܐ. ܠܝܬ ܥܡܐ ܒܒܪܝܬܐ ܟܠܗ ܠܝܬ ܥܡܐ ܐܚܪܢܐ ܕܐܝܬܠܗ ܥܬܝܪܘܬܐ، ܕܐܝܬܠܗ ܝܪܬܘܬܐ، ܕܐܝܬܠܗ ܡܫܠܡܢܘܬܐ ܥܡܘܩܬܐ ܥܠ ܡܘܟܠܐ ܐܝܟ ܥܡܐ ܕܝܢ. ܒܣ ܐܚܢܝ ܒܓܢܢ ܠܐ ܝܘܚ ܒܝܕܥܝܐ ܒܘܬ ܕܗܘ ܡܢܕܝ. ܠܐ ܟܠ ܚܕ ܩܘܪܐ، ܠܐ ܟܠ ܚܕ ܝܕܥ، ܠܐ ܟܠ ܚܕ ܪܘܢܐ ܒܗܘܠܗ. ܐܝܬܠܢ، ܐܝܬ ܟܬܒܐ، ܦܪܝܣ ܠܝ ܟܬܒܐ ܪܒܐ ܥܠ ܡܪܕܘܬܐ ܕܡܐܟܠܬܐ ܩܐ ܐܬܘܪ̈ܝܐ ܥܬܝܩ̈ܐ ܘܚܕܬ̈ܐ. ܫܡܐ ܕܟܬܒܐ ܕܝܝ. ܫܡܐ ܕܟܬܒܐ ܕܝܝ، ܡܪܕܘܬܐ ܕܡܐܟܠܬܐ ܩܐ ܐܬܘܪ̈ܝܐ ܥܬܝܩ̈ܐ ܘܚܕܬ̈ܐ. ܡܪܕܘܬܐ ܕܡܐܟܘܠܬܐ ܐܬܘܪܝܬܐ ܥܬܝܩ̈ܐ ܘܚܕܬ̈ܐ. ܥܬܝܩ̈ܐ ܘܚܕܬ̈ܐ. ܡܩܪܘܚ ܠܗ ܩܕ ܦܪܓܢܢ. ܘܠܐܟܐ ܐܝܬ ܛܒܥܐ ܕܥܕܬܐ. ܛܒܥܐ ܦܓܪܐ، ܦܓܪܐ. ܦܓܪܐ ܕܡܫܝܚܐ. ܦܓܪܐ ܕܡܫܝܚܐ ܒܥܕܬܐ ܠܐܟܐ. ܐܝ ܠܝܫܐ ܕܦܐܫ ܠܝܫܐ ܩܕ ܡܦܠܘܚܐ ܝܠܗ ܠܚܡܐ ܐܝܟ ܦܓܪܐ ܕܡܫܝܚܐ. ܪܒܐ ܨܦܝܝ، ܒܣܝܡܐ ܩܐ ܕܐܗܐ ܡܕܥܢܘܬܐ ܛܝܡܢܬܐ. ܐܝܡܢ ܕܪܚ ܠܫܢܐ، ܡܢ ܐܝܡܢ ܡܫܘܪܐ ܠܘܟܘܢ ܩܪܝܐ ܠܫܢܐ ܕܓܢܢ؟ ܡܢ ܙܥܘܪܘܬܘܟܘܢ، ܡܢ ܣܕܪܐ ܩܕܡܝܐ ܓܘ ܡܕܪܫܬܐ؟ ܡܢ ܣܕܪܐ ܩܕܡܝܐ ܒܩܡܝܫܠܝ ܐܝܬ ܗܘܐ ܡܕܪܫܬܐ ܫܪܘܝܬܐ ܠܥܡܐ ܕܝܢ، ܐܝܬ ܗܘܐ ܠܢ ܦܣܣܐ ܕܢܩܪܐ ܠܫܢܐ ܣܘܪܝܝܐ، ܫܘܥܬܐ ܐܘ ܬܪܝܢ ܫܘܥܝܢ ܒܟܠ ܫܒܬܐ. ܘܐܗܐ ܡܕܪܫܬܐ ܝܗܘܐ ܡܕܪܫܬܐ ܕܫܘܠܛܢܐ ܝܢ ܡܕܪܫܬܐ ܕܝܠܢܝܬܐ؟ ܕܝܠܢܝܬܐ. ܡܕܪ̈ܫܝܬܐ ܩܕܡܝ̈ܐ، ܩܡܝܫܠܝ، ܡܕܪ̈ܫܝܬܐ ܕܝܠܢܝ̈ܐ ܝܘܢ. ܠܝܬ ܗܘܐ ܡܕܪ̈ܫܝܬܐ ܕܫܘܠܛܢܐ. ܡܕܪ̈ܫܝܬܐ، ܡܕܪܫܬܐ ܫܪܘܝܬܐ ܘܡܨܥܝܬܐ ܘܬܪܝܢܝܬܐ. ܠܥܡܐ ܕܝܢ ܫܬܐܣ ܠܗ ܡܕܪ̈ܫܝܬܐ ܩܕܡܝ̈ܐ ܒܓܙܘܪܬܐ، ܠܐ ܒܣ ܩܡܝܫܠܝ، ܒܚܣܟܐ، ܒܕܝܪܝܟ، ܒܩܒܪܐ ܚܘܪܐ، ܓܙܘܪܬܐ ܟܠܗ، ܓܙܘܪܬܐ. ܡܕܪ̈ܫܝܬܐ ܩܕܡܝ̈ܐ ܫܬܐܣ ܠܗ ܥܡܐ ܕܝܢ. ܡܩܕܡ ܡܢ ܡܕܪܫܬܐ ܕܫܘܠܛܢܘܬܐ. ܗܪ ܗܕܟ ܝܠܗ. ܘܟܕ ܠܝܬܠܢ ܐܬܘܪ̈ܝܐ ܪܒܐ ܚܝܢ̈ܐ ܓܘ ܐܬܪܐ ܕܦܘܠܘܢܝܐ، Poland، ܠܐ ܝܕܥܢ ܟܡܐ ܝܢܐ، ܒܣ ܟܕ ܠܝܬܠܢ ܐܬܘܪ̈ܝܐ ܠܐܟܐ، ܕܐܟܝ ܡܦܠܘܚܐ ܝܬܘܢ ܠܫܢܢ ܝܘܡܐܝܬ ܓܘ ܡܚܟܝܬܐ، ܓܘ ܟܬܒܬܐ، ܓܘ ܩܪܝܬܐ، ܓܘ؟ ܠܝܬܠܢ ܥܡܐ. ܐܝܬ ܒܡܕܝܢܬܐ ܕܚܝܢ ܒܗ، ܡܕܝܢܬܐ ܪܒܬܐ، ܦܘܙܢܢ، ܡܕܝܢܬܐ ܪܒܬܐ ܝܠܗ، ܠܝܬ ܘܠܘܚܐ. ܐܢܝ ܝܚܝܕܝܐ، ܐܬܘܪܝܐ ܝܚܝܕܝܐ، ܘܙܥܘܪ̈ܐ ܕܝܝ. ܠܝܬ ܐܢܫܐ ܕܡܠܢ ܥܡ ܒܠܫܢܐ ܣܘܪܝܐ. ܐܠܐ ܐܢ ܐܝܬ ܠܝ ܥܕܢܐ، ܫܡܥܢܐ ܠܫܢܐ ܕܝܢ ܒAssyria TV، ܐܝܬܠܢ ܕܝܘܕܥܐ ܦܪܝܫܐ. ܐܝܬܠܢ ܕܦܐ ܒܢܘܠܐ، ܒinternet، ܢܘܠܐ ܐܠܟܬܪܘܢܝܐ. ܐܝܟ ܐܝܬܘܬܢ، ܐܝܟ ܗܘܓܝܐ ܣܘܪܝܝܐ ܐܬܘܪܝܐ، ܐܝܬܠܢ ܣܓܝ. ܘܐܝܬ ܠܝ ܕܒܩܐ، ܙܡܝܪܬܐ ܪܒܐ ܪܒܐ ܒܠܫܢܐ، ܒܠܥܙܐ ܒܕܢܚܝܐ ܘܡܥܪܒܝܐ. ܘܒܠܠܝܐ ܟܐ ܕܡܟ ܐܢܝ ܥܡ ܢܦܫܝ ܗܡܙܡܢ. ܒܣ ܘܓܢܘܟܘܢ. ܘܓܘ ܒܝܬܐ ܡܢ ܒܢܘܢܘܟܘܢ ܡܚܟܝܬܘܢ ܠܫܢܢ؟ ܠܐ، ܒܢܝ̈ ܕܝܢ ܚܝܢ ܪ̈ܚܩܐ، ܪ̈ܚܩܐ ܡܢܝ. Okay. ܐܝܟ ܕܝܕܥܢ ܐܢܐ ܬܦܝܩܘܢ ܒܟܬܒܝܬܘܟܘܢ ܡܢ ܫܘܪܝܐ ܕܬܡܢܝ̈ܐ، ܐܝܬܠܘܟܘܢ ܡܚܕܘܡ ܦܪܡܐ ܪܒܐ ܟܬܒܝܬܐ ܘܪܒܐ ܬܘܪܓܡܐ ܕܬܘܪܓܡܘܬܘܢ ܡܠܘܐܐ ܕܝܢܐ ܦܝܫܐ ܟܬܝܒܐ ܒܘܬ ܐܬܘܪ̈ܝܐ ܒܠܫܢܐ ܦܘܠܢܕܝܐ، ܡܬܘܪܓܡܘܬܘܢ ܠܫܢܐ ܥܪܒܝܐ، ܘܚܫܒܢ ܐܦ ܠܫܢܐ ܐܢܓܠܝܫܝܐ، ܒܣ ܣܡ ܙܘܕܐ ܠܫܢܐ ܥܪܒܝܐ، ܘܦܪܝܣܘܬܘܢ ܓܘ ܡܓܠܝܬ̈ܐ ܦܪܝܫܐ ܕܥܡܢ. ܡܢ ܐܝܡܢ ܡܫܘܪܐ ܠܘܟܘܢ ܒܐܗܐ ܫܘܠܐ ܕܦܪܣܝܬܐ ܒܘܬ ܥܡܢ ܐܬܘܪܝܐ؟ ܐܢܝ ܡܫܪܐ ܠܝ ܒܦܪܣܝܬܐ ܕܡܠܘܐܐ ܥܠ ܥܡܢ ܐܬܘܪܝܐ ܒܫܘܪܝܐ ܕ1980. 1980. 1980. ܐܝܬ ܗܘܐ ܠܝ ܚܒܪ̈ܐ، ܦܪ̈ܨܘܦܐ ܦܘܠܘܢܝ̈ܐ، ܛܠܒܐ ܡܢܝ ܕܟܬܒ ܥܠ ܥܡܢ. ܘܐܝܬ ܗܘܐ ܣܥܪܘܬܐ ܠܡܘܣܟܘ، ܐܝܬ ܗܘܐ ܣܥܪܘܬܐ ܠܐܬܪ̈ܘܬܐ ܡܫܚܠܦܐ ܠܟܝܝܒ ܘܠܠܒܘܒ، ܐܝܬܠܢ ܬܡ، ܐܝܬܠܢ ܥܡܐ ܐܬܘܪܝܐ ܬܡ، ܠܐ، ܒܡܕܝܢܬܐ، ܒܡܘܣܟܘ. ܘܒܐܪܡܢܝܐ ܐܝܬ ܗܘܐ ܠܝ ܐܓܪܬܐ ܪܒܐ ܠܐܪܡܢܝܐ. ܐܝܬ ܠܝ ܐܓܪܬܐ ܠܐܪܡܢܝܐ ܘܡܢ ܐܪܡܢܝܐ ܠܐܟܐ ܠܦܘܠܘܢܝܐ. ܐܝܐ ܒܗܘ ܙܒܢܐ ܕܐܘܝܘܬܐ ܕܡܐ ܫܡܗ، Warsaw. ܐܝܘܐ. Warsaw Pact. Pact، Warsaw Pact. ܐܝܬ ܗܘܐ ܐܘܝܘܬܐ ܕWarsaw. ܘܐܝܬ ܗܘܐ ܛܘܝܠܐ ܐܬܢ ܬܪܝ ܙܒܢܐ، ܬܪܝ ܢܩܠܬ ܒܛܘܝܠܐ ܡܢ ܐܪܡܢܝܐ ܗܠ ܦܘܠܘܢܝܐ ܐܢܫܐ ܕܝܢ. ܘܐܢܝ ܚܙܐ ܠܢ ܟܡܐ ܝܘܡܐ ܥܡܝܗܝ ܒܠܫܢܐ ܐܬܘܪܝܐ ܦܪܡܝ ܠܗ ܥܡܝܗܝ. ܐܝܬܠܢ ܡܬܘܬ̈ܐ ܓܘ ܐܪܡܢܝܐ ܩܕ ܚܘܡܝܐ ܝܢܐ ܠܫܢܐ. ܘܐܝܬ ܗܘܐ ܠܝ ܚܒܪ̈ܢܐ ܦܘܠܘܢܝ̈ܐ، ܟܬܒ̈ܐ ܦܘܠܘܢܝ̈ܐ، ܕܚܙܩܢ ܐܙܠܢ ܠܐܪܡܢܝܐ ܘܚܙܐ ܠܗ ܥܡܐ ܕܝܢ، ܠܐ، ܒܐܪܡܢܝܐ، ܓܠܝܘܢܪ̈ܐ. ܘܬܡܐ ܟܬܒܝ ܥܠ ܥܡܐ ܕܝܢ ܥܠ ܐܪܡܢܝܐ ܟܬܝܒ̈ܬܐ ܡܫܚܠܦ̈ܐ. ܟܬܝܒ̈ܬܐ ܪܒܝ، ܪܒܝ، ܪܒܐ، ܪܒܐ ܒܣܝܡܐ. ܢܝܢܘܐ ܬܚܬ ܛܘܪܐ ܕܐܪܪܛ. ܢܝܢܘܐ ܬܚܘܬ ܛܘܪܐ ܕܐܪܪܛ. ܐܝܬ ܗܘܐ ܫܡܐ ܕܟܬܒܬܐ. ܫܡܐ ܕܟܬܒܬܐ. ܟܬܒܐ ܝܗܘܐ، ܡܠܘܐܐ ܝܗܘܐ ܝܢ ܟܬܒܐ؟ ܟܬܒܐ، ܟܬܒܐ، ܠܐ ܬܪܦܬܐ. ܠܐ، ܠܐ ܟܬܒܐ، ܡܠܘܐܐ، ܡܠܘܐܐ. ܘܡܠܘܐܐ ܐܚܪܢܐ ܥܠ ܥܡܐ ܕܗܙ ܠܗ ܒܪܝܬܐ ܒܚܕ ܝܘܡܐ. ܕܬܠܬܐ ܐܝܬ ܗܘܐ ܕܝܢܐ ܕܐܘܟܣܦܘܪܕ، ܠܦܘܬ ܒܪ ܨܘܡܐ. ܕܝܢܢܬܐ ܝܠܗ ܒܪ ܨܘܡܐ. ܐܘܟܣܦܘܪܕ ܡܕܠܡܐ ܒܪ ܨܘܡܐ. ܐܝܬ ܗܘܐ ܫܡܐ ܕܟܬܒ، ܫܡܐ ܕܡܡܠܠܐ. ܐܝܘܐ، ܐܝܬ ܗܘܐ ܒܥܕܢܐ ܕWarsaw Pact، ܐܝܬ ܗܘܐ ܪܒܐ ܦܘܠܘܢܝ̈ܐ ܕܐܙܠܢ ܠܐܬܪ̈ܘܬܐ ܡܫܗܠܦ̈ܐ، ܘܬܡܐ ܚܙܐ ܠܗ ܥܡܢ ܘܟܬܒ ܥܠܝܗܝ. ܘܐܢܝ ܟܬܒ ܠܝ ܐܓܪ̈ܬܐ ܠܦܘܠܘܢܝ̈ܐ، ܘܗܘܝܢܐ ܚܒܪ̈ܢܐ. ܘܐܙܠܢ ܥܡܝܗܝ ܠܣܘܝܕ ܘܠܗܘܠܢܕܐ ܘܠܐܠܡܢܝܐ ܘܟܬܒܐ ܪܒܐ ܟܬܒ̈ܬܐ ܥܠܝܢܐ. ܐܝܬ ܠܝ ܪܒܐ ܟܬܒ̈ܬܐ ܒܠܫܢܐ ܦܘܠܘܢܝܐ ܥܠ ܥܡܢ، ܕܟܬܝܒܐ ܒܠܫܢܐ ܦܘܠܘܢܝܐ، ܘܡܢܬܐ ܡܢ ܟܬܝܒ̈ܬܐ ܐܢܝ ܡܬܪܓܡܝ ܠܝ ܠܠܫܢܐ ܥܪܒܝܐ، ܘܦܪܝܣܝ ܠܝ ܒܣܘܝܕ ܘܒܗܘܠܢܕܐ ܘܒܐܠܡܢܝܐ ܒܡܓܠܐ ܕܥܡܢ، ܡܓܠܐ ܕܚܘܕܪܐ ܐܬܘܪܝܐ. ܘܟܕ ܐܢܐ ܝܕܥܢ ܐܝܬܠܘܟܘܢ ܚܕ ܚܘܒܐ ܠܐ ܡܬܚܡܐ ܩܐ ܥܡܢ ܐܬܘܪܝܐ، ܩܐ ܐܘܡܬܢ ܐܬܘܪܝܬܐ. ܡܢ ܐܝܡܢ ܪܓܫ ܠܘܟܘܢ ܩܕ ܐܗܐ ܚܘܒܐ ܝܗܘܐ ܓܘ ܠܒܘܟܘܢ، ܡܢ ܕܐܝܡܝ ܫܢ̈ܐ ܕܙܥܘܪܘܬܐ، ܥܠܝܡܘܬܐ، ܘܕܐܟܝ ܗܘܐ ܠܗ؟ ܡܢܝ، ܐܝܬ ܗܘܐ ܚܕ ܦܪܨܘܦܐ، ܝܢ ܦܪ̈ܨܘܦܐ ܕܗܘܝܢܐ ܡܥܒܕܢ̈ܐ ܩܕ ܐܗܐ ܚܘܒܐ ܒܪܐ ܠܗ، ܚܕ ܚܘܒܐ ܚܝܠܢܐ ܓܘ ܠܒܘܟܘܢ؟ ܒܩܪܝܬܐ، ܠܝܬ ܗܘܐ ܪܓܫܐ ܐܘܡܬܢܝܐ. ܐܡܝ ܗܘܐ ܥܠ ܪܘܚܝ ܡܫܝܚܝܐ، ܡܫܝܚܝܐ، ܡܫܝܚܝܐ. ܒܡܕܝܢܬܐ ܕܩܡܫܠܝ ܐܝܬ ܗܘܐ ܠܢ ܗܪܓܐ ܥܠ ܡܪܕܘܬܐ ܕܝܢ. ܗܠ ܐܕܝܘܡ ܐܬܝ ܠܒܘܠܝ، ܩܕܡ ܡܢ ܗܪܓܐ ܐܚܪܝܐ. ܐܝܬ ܗܘܐ ܠܢ ܙܡܝܪܬܐ ܥܠ ܛܥܝܢܐ ܠܡܠܐ ܝܗܘܐ. ܗܘ ܕܘܟܪܝܢܢ ܐܓܘܢܣܬܢ ܢܥܘܡ ܦܐܝܩ ܐܡܝܕܘܝܘ. ܐܝܬ ܗܘܐ ܠܢ ܙܡܝܪ̈ܬܐ ܐܘܡܬܢܝ̈ܬܐ ܒܡܕܪܫܬܐ ܕܝܢ ܟܠ ܝܘܡ. ܘܐܚܢܢ ܒܬܪ ܡܢ ܦܩܢܐ ܡܢ ܣܕܪܐ، ܙܡܪܝܢܐ ܒܦܠܛܘܬܐ ܒܐܘܪܚܐ. ܗܘ ܕܘܟܪܝܢܢ ܐܓܘܢܣܬܢ. ܐܝܬ ܗܘܐ، ܝܥܢܝ ܐܗܐ ܡܕܪܫܬܐ ܘܠܐ ܡܥܒܕܢܘܬܐ ܓܘܪܬܐ ܩܕ ܢܒܥ ܠܗ ܐܗܐ ܚܘܒܐ ܐܘܡܬܢܝܐ. ܐܝܬ ܗܘܐ ܪܒܐ ܥܡܐ ܕܝܢ ܝܠܘܦܐ ܕܢܥܘܡ ܦܐܝܩ، ܝܠܘܦܐ ܕܐܫܘܪ ܝܘܣܦ، ܐܝܬ ܗܘܐ ܪܓܫܐ ܐܘܡܬܢܝܐ ܡܢ ܩܕܡ ܩܪܒܐ ܩܕܡܝܐ. ܡܢ ܩܕܡ، ܘܐܝܬ ܗܘܐ ܠܢ ܡܬܥܒܕܢܘܬܐ ܪܒܬܐ ܒܡܕܝܢܬܐ ܕܩܡܫܠܝ. ܫܬܐܣ ܚܘܕܪܐ ܘܣܝܥܬܐ ܥܠ ܥܡܢ ܘܡܕܪܫܬܐ. ܐܝܬ ܗܘܐ ܒܟܠ ܣܕܪܐ، ܒܟܠ ܩܡܫܠܝ ܐܝܬ ܗܘܐ ܪܓܫܐ ܐܘܡܬܢܝܐ. ܘܐܢܝ ܐܝܬ ܗܘܐ ܟܬܒܐ ܥܠ ܥܡܢ ܘܥܠ، ܐܝܬ ܗܘܐ ܒܫܢܬܐ ܒ1965، ܚܙܐ ܠܝ ܩܘܪܕܝܐ ܐܝܬ ܡܛܟܣܢܘܬܐ. ܘܐܡܝܪ ܠܗ ܠܚܒܪܐ ܕܝܗ، ܩܡܘ ܠܝܬ ܛܟܣܢܘܬܐ ܒܝܢ ܥܡܢ؟ ܬܘ ܢܥܒܕ، ܡܕܡ. ܘܣܡܠܢ ܟܢܘܫܝܐ، ܚܢܐ ܐܪܒܥܐ ܥܠܝܡ̈ܐ، ܙܥܘܪܐ، ܥܡܪܐ 14 ܫܢ̈ܐ. ܬܪܚ 14 ܫܢ̈ܐ. ܘܢܬܟܣ ܥܡܢ، ܡܦܩܝܢܐ ܡܓܠܬܐ. ܥܡܐ ܐܬܘܪܝܐ ܘܡܒܪܒܙܝܢܐ ܡܓܠܬܐ ܒܚܢܘܬܐ، ܒܕܘܟܢ̈ܐ. ܒܗܘ ܙܒܢܐ ܐܝܬ ܗܘܐ ܚܐܪܘܬܐ ܩܕ ܡܨܘܬܘ ܗܕܐ ܝܢ ܓܘ ܛܫܘܐ ܝܦܠܚܘܬܘ ܐܢܐ ܫܘܠܢ̈ܐ؟ ܠܐ ܐܝܬ ܗܘܐ ܪܓܫܐ، ܐܝܬ ܚܐܪܘܬܐ، ܠܐ ܐܝܬ ܚܐܪܘܬܐ، ܥܠܝܡ̈ܐ ܙܥܘܪ̈ܐ، ܠܐ ܐܝܬ ܗܘܐ، ܒܬܪ ܐܝܬ ܗܘܐ ܩܛܪܐ، ܐܝܬ ܗܘܐ ܪܘܙܐ، ܒܬܪ ܦܘܠܚܢܐ ܗܘܝ ܪܙܢܝܐ. ܪܙܢܝܐ ܗܘܝ ܦܘܠܚܢܐ ܡܛܫܝܐ. ܘܦܣܥܬܐ ܩܕܡܝܬܐ ܕܣܒܠܢ ܒܩܡܫܠܝ، ܟܬܒܠܢ ܚܒܪܐ ܕܪܒ ܡܢܝ، ܐܝܬ ܗܘܐ ܠܢ ܡܠܦܢ̈ܐ، ܪܒ ܡܢܢ. ܢܝܢܘܣ ܐܚܘ ܚܡܢܐ ܝܗܘܐ. ܚܡܢܐ ܢܝܢܘܣ ܐܚܘ. ܢܝܢܘܣ ܐܚܘ ܡܠܦܢܐ ܕܝܝ ܥܠ ܐܘܡܬܢܘܝܘܬܐ. ܗܘܐ ܢܝܚܐ، ܐܠܗܐ ܡܢܝܚ. ܫܒܒܐ ܕܝܗ ܝܗܘܐ، ܫܒܒܐ ܕܝܗ. ܫܒܒܐ ܐܚܘܢܐ. ܦܬܐ، ܦܬܐ، ܦܬܐ. ܟܠ ܝܘܡ ܫܠܡܐ، ܫܠܡܐ ܢܝܢܘܣ، ܫܠܡܐ. ܐܝܘܐ. ܘܐܝܬ ܗܘܐ ܪܒܐ ܡܢ ܢܝܢܘܣ. ܐܝܬ ܗܘܐ ܪܒܐ ܡܢ، ܐܝܬ ܗܘܐ ܫܟܪܝ ܟܪܡܘܓܠܝ، ܐܝܬ ܗܘܐ ܪܒܐ ܡܢ ܢܝܢܘܣ. ܢܝܢܘܣ ܕܪܓܐ ܕܬܪܝ، ܘܐܝܬ ܗܘܐ ܪܓܐ ܥܠܝܐ، ܐܢܝ ܕܬܠܬܐ، ܘܐܝܬ ܗܘܐ ܛܟܣܢܘܬܐ ܒܩܡܝܫܠܝ، ܥܠܝܡ̈ܐ ܢܝܢܘܣ ܐܚܘ ܘܐܘܣܝܘ ܐܒܪܗܡ ܠܚܕܘ، ܟܬܒ ܠܗ ܙܡܝܪ̈ܬܐ. ܙܡܝܪ̈ܬܐ، ܘܐܝܬ ܗܘܐ ܠܢ ܙܡܪܐ، ܫܡܫܐ ܒܥܕܬܐ. ܣܦܪܝܬܘ، ܩܕܝܫ، ܩܕܝܫܐ ܛܠܘ، ܩܕܝܫܬ ܚܠܬܢܘ، ܩܕܝܫܬ ܠܡܝܘܬܐ، ܘܥܨܪܝܐ ܙܡܪܐ ܚܒܝܒܬܐ ܕܝܠ ܒܝܬ ܢܗܪܝܢ. ܚܒܝܒܬܐ ܕܝܠ ܒܝܬ ܢܗܪܝܢ. ܗܘܚܐ. ܐܝܬ ܗܘܐ، ܡܢ ܨܠܘܬܐ ܓܘ ܩܕܝܫܘܬܐ. ܡܢ ܨܠܘܬܐ ܕܐܘܡܬܐ. ܐܘܡܬܐ ܘܐܪܥܐ. ܒܣ ܪܓܕܐ ܘܚܘܕ. ܒܣܝܡܐ ܪܒܐ ܪܒܝ ܡܝܟܐܝܠ ܩܐ ܟܠ ܕܐܢܝ ܡܕܥܢܘܬܐ ܛܝܡܢ̈ܐ. ܘܐܝܟ ܕܡܘܕܟܪܝ ܩܡ ܕܐܢܐ، ܩܐ ܦܪ̈ܓܢܢ ܚܒܝܒ̈ܐ ܐܢܝ ܕܠܐ ܝܕܥܝ ܠܗ ܪܒܝ ܡܝܟܐܝܠ ܩܕ ܚܕ ܦܪܨܘܦܐ ܝܠܗ ܪܒܐ ܟܫܝܪܐ ܓܘ ܚܩܠܐ ܕܐܘܡܬܢܝܘܬܐ، ܓܘ ܚܩܠܐ ܕܐܘܡܬܐ. ܘܐܕܝܘܡ ܟܕ ܬܦܩܐ ܝܘܚ ܓܘ ܡܕܝܢܬܐ ܕܒܪܘܣܘܒ، ܪܒܝ ܡܝܟܐܝܠ ܝܠܗ ܚܝܢܐ ܕܡܕܝܢܬܐ ܕܦܘܙܢܢ، ܘܐܚܢܢ ܬܦܩ ܠܢ ܒܚܕܕܐ ܠܐܟܐ. ܪܒܝ ܡܝܟܐܝܠ، ܡܨܬ ܐܡܪܬ ܠܢ ܡܘܕܝ ܝܠܗ ܥܠܬܐ، ܡܕܥܬ ܩܐ ܦܪ̈ܓܢܢ ܚܒܝܒ̈ܐ ܡܘܕܝ ܝܠܗ ܥܠܬܐ ܕܬܦܩ ܠܢ ܠܐܟܐ ܒܗܘ ܝܘܡܐ ܘܠܐܟܐ ܓܘ ܡܕܝܢܬܐ ܕܒܪܘܣܘܒ؟ ܡܢ ܫܢܬܐ ܕܙܒܢܐ، ܐܝܬ ܠܝ ܙܡܝܢܬܐ ܡܢ ܫܘܬܐܣ̈ܐ ܡܫܚܠܦ̈ܐ، ܥܠ، ܒܘܥܢ ܡܢ ܬܘܪܓܡܐ ܥܠ ܥܡܐ ܕܝܢ، ܥܠ ܩܛܪܐ ܕܓܘܠܘܝܐ ܘܥܠ ܩܛܪܐ ܕܥܡܐ ܕܝܢ ܒܐܬܪܐ ܕܐܒܗ̈ܬܐ ܒܣܘܪܝܐ، ܒܥܝܪܩ، ܥܠ ܠܫܢܢ ܘܥܠ ܡܪܕܘܬܢ ܘܟܠ ܫܒܬܐ ܐܝܬ ܠܝ ܡܙܠܐ ܠܕܘܟܬܐ، ܠܥܕܬ̈ܐ، ܠܚܘܕܪ̈ܐ، ܠܕܘܟܬ̈ܐ ܡܫܚܠܦ̈ܐ، ܘܐܝܬ ܠܝ ܬܘܪܓܡܐ ܥܠ ܥܡܢ. ܠܐܟܐ ܒܡܕܝܢܬܐ ܕܒܪܘܬܣܘܒ ܐܝܬ ܦܪܣ ܚܙܘܐ ܚܐܪܐ، ܦܪܣ ܚܙܘܐ ܚܐܪܐ، ܠܐ ܐܬܝܐ ܡܣܪܐ ܒܫܠܛܘܬܐ ܘܠܐ ܒܓܒܐ ܦܘܠܝܛܝܩܝܐ ܒܓܘ ܦܘܠܘܢܝܐ، ܘܐܝܬ ܠܗ ܗܕܡܐ ܪܒܝ ܗܕܡܐ، ܘܙܡܢ ܠܗ ܠܝ، ܣܡܐ ܠܝ ܙܡܝܢܘܬܐ ܠܐܟܐ ܡܢ ܬܪܝ ܝܪ̈ܚܐ، ܘܐܝܬ ܗܘܐ ܠܝ، ܐܝܬ ܗܘܐ ܡܩܒܠܢܘܬܐ، ܬܦܩܬܐ ܥܡܝ ܒܬܠܒܝܙܝܘܢ ܠܐܟܐ ܥܠ ܡܫܝܚܝܘܬܐ ܕܡܕܢܚܐ، ܕܠܝܬ ܐܥܠܐ ܝܕܥܬܐ ܪܒܬܐ ܒܓܘ ܕܥܕܬܐ ܕܦܘܠܘܢܝܐ. ܥܕܬܐ ܕܦܘܠܘܢܝܐ ܥܕܬܐ ܩܬܘܠܝܩܝܬܐ ܡܥܪܒܝܬܐ ܝܐ، ܠܝܬ ܠܢ ܝܕܥܬܐ ܥܠ ܡܫܝܚܝܘܬܐ ܕܡܕܢܚܐ. ܘܬܘܪܓܡܐ ܕܬܪܝ ܥܠ ܥܡܢ، ܒܝܬ ܢܗܪܝܢ. ܘܐܝܬ ܠܐܟܐ، ܐܕܝܘܡ ܐܝܬ ܠܘܡܕܐ ܪܒܐ، ܐܝܬ ܠܘܡܕܐ ܪܒܐ، ܐܝܬ 1000 ܦܪ̈ܨܘܦܐ ܡܫܬܘܬܦܐ ܒܠܘܡܕܐ، ܘܐܝܬ ܗܘܐ، ܐܝܬ ܠܝ ܣܡܐ ܠܝ ܙܡܝܢܘܬܐ ܕܐܡܠ ܥܠ ܥܡܢ، ܘܐܝܬ ܗܘܐ ܠܝ 40 ܩܛܝܢܬܐ، 40 ܩܛܝܢܬܐ، 40 دقيقة. ܗܘܠܝ 10 دقيقة ܠܚܒܪܢ ܣܡܝܪ. ܘܡܛܟܣܢܐ ܕܠܘܡܕܐ ܠܐ ܡܠܐ ܠܗ. ܡܠܐ ܠܗ ܐܝܬܠܢ ܐܪܚܐ ܡܢ ܐܬܪܐ ܕܣܘܝܕ، ܐܬܘܪܝܐ، ܘܐܢܝ ܣܘܦܩ ܠܝ 30 دقيقة ܘ10 دقيقة ܠܚܒܪܝ، ܘܣܡܝܪ ܡܚܟܐ ܠܗ، ܡܠܐ ܥܠ ܥܡܐ ܕܝܢ ܥܠ ܚܒܘܪ، ܥܠ ܥܡܐ ܕܝܢ ܐܬܘܪܝܐ ܒܚܒܘܪ. ܡܚܕ ܡܕܟܘܪܐ ܝܠܗ ܪܒܝ ܡܝܟܐܝܠ، ܩܕ ܐܝܬ ܗܘܐ ܠܗ ܚܕ ܡܡܠܠܐ ܠܐܟܐ ܕܡܘܩܪܒ ܠܗ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܘܡܫܝܚܝ̈ܐ ܓܘ ܡܕܢܚܐ ܡܨܥܝܐ ܘܦܪܝܫܐܝܬ ܓܘ ܐܩܠܝܡܐ ܕܚܒܘܪ ܝܢ ܐܘܚܕܢܐ ܕܚܒܘܪ. ܘܡܨܐ ܠܗ ܕܥܒܕ ܫܘܚܠܦܐ ܓܘ ܚܘܪܙܐ ܕܠܘܡܕܐ ܕܐܕܝܘܡ، ܐܝܟ ܕܝܠܗ ܡܕܟܘܪܐ ܟܕ ܐܝܬ ܗܘܐ ܠܗ 40 ܩܛܝܢܬܐ ܝܢ 40 دقيقة ܘ10 ܡܢܝܗܝ ܗܘܐ ܠܗ ܩܐܠܝ ܟܕ ܐܢܐ ܡܘܚܟܐ ܠܝ ܒܠܫܢܢ ܐܬܘܪܝܐ ܘܪܒܝ ܡܝܟܐܝܠ ܡܬܘܪܓܡ ܠܗ ܠܠܫܢܐ ܦܘܠܢܝܐ. ܘܗܪ ܓܘ ܕܐܗܐ ܬܦܩܬܢ ܒܬ ܡܚܙܚ ܚܕܟܡܐ ܠܘܩܛ̈ܐ ܡܢ ܡܡܠܠܐ ܕܪܒܝ ܡܝܟܐܝܠ ܘܒܬ ܡܬܚ ܠܗ ܐܦ ܐܝܐ ܡܡܠܝܢ ܡܕܥܢܘܬܐ ܒܘܬ ܟܢܝܘܬܐ ܕܐܬܘܪ̈ܝܐ ܕܚܒܘܪ، ܕܡܘܩܪܒܐ ܠܢ ܠܐܟܐ، ܕܡܘܩܪܒܐ ܠܝ ܒܡܨܥܝܘܬ ܪܚܡܝ ܝܩܝܪܐ ܘܡܠܦܢܝ ܡܗܝܪܐ. ܡܩܕܡܬ ܚܝܪܢ، ܪܒܝ ܡܝܟܐܝܠ ܦܝܫܐ ܝܠܗ ܙܡܝܢܐ ܝܢ ܟܝܕܐ ܗܡܫܐ ܠܕܘܟܢ̈ܐ ܦܪ̈ܝܫܐ، ܐܢ ܗܘܝ ܫܘܬܐܣ̈ܐ ܝܢ ܥܕܬ̈ܐ، ܩܐ ܕܡܩܪܒ ܐܗܐ ܡܕܥܢܘܬܐ. ܘܐܚܢܝ ܪܒܐ ܪܒܐ ܣܢܝܩܐ ܝܘܚ ܩܕ ܡܕܥܚ ܩܐ ܬܒܝܠ ܒܘܬ ܐܝܟܢܝܘܬܢ، ܒܘܬ ܥܡܢ، ܘܒܘܬ ܐܢܝ ܩܛܪ̈ܐ ܝܢ ܐܢܝ ܥܣܩܘܬ̈ܐ ܕܒܢܝ̈ ܥܡܢ ܥܒܪܐ ܝܢܐ ܓܘܝܗܝ. ܘܐܕܝܘܡ ܡܢ ܒܬܪ ܕܐܗܐ ܡܡܠܠܐ ܕܪܒܝ ܡܝܟܐܝܠ ܐܬܝܢܐ ܚܕܟܡܐ ܦܪ̈ܨܘܦܐ ܘܛܥܢܐ ܡܢܬܐ ܡܢ ܕܐܗܐ ܡܕܥܢܘܬܐ ܘܚܕܐ ܒܟܬܐ ܡܣܟܢܬܐ ܠܐ ܕܒܩ ܠܗ ܓܢܗ، ܠܐ ܡܨܐ ܠܗ ܕܒܩ ܠܗ ܓܢܗ، ܕܡܥ̈ܐ ܓܪܐ ܝܢܐ ܪܒܐ، ܒܚܝܠܐ ܣܒܒ ܫܩܠܐ ܝܠܗ ܚܫܐ ܩܕ ܥܣܩܘܬ̈ܐ ܕܒܢܝ̈ ܥܡܢ ܝܢܐ ܓܘܗ. ܪܒܝ ܡܝܟܐܝܠ، ܝܕܥܢ ܥܕܢܘܟܘܢ ܟܪܝܬܐ ܝܠܗ، ܐܢܐ ܪܒܐ ܒܡܚܒܢ ܥܒܕܬ ܠܘܟ ܒܫܥܬܐ، ܣܒܒ ܝܕܥܢ ܪܒܐ ܐܝܬܠܘܟܘܢ ܝܘܠܦܢܐ، ܪܒܐ ܐܝܬܠܘܟܘܢ ܢܣܝܢܐ ܩܕ ܦܪܣܚ ܗܘܐ ܠܗ ܠܐܟܐ ܩܕ ܒܢܝ̈ ܥܡܢ ܫܩܠܝ ܗܘܘ ܝܘܬܪܢܐ ܡܢܗ، ܘܦܪܝܫܐܝܬ ܥܠܝܡ̈ܐ ܘܥܠܝܡܬ̈ܐ. ܐܝܬ ܟܕ ܚܕ ܐܢܫܐ ܐܟܕܝܡܝܐ ܘܪܒܢܐ ܘܡܠܦܢܐ ܓܘ ܒܝܬ ܨܘܒܐ، ܗܐ ܡܢ ܙܒܢܐ ܕܥܠܝܡܘܬܐ ܘܡܢ ܐܝܡܢ ܕܫܩܠ ܠܘܟܘܢ ܣܗܕܘܬܐ ܕܐܣܝܘܬܐ. ܡܘܕܝ ܝܠܗ ܪܥܝܢܘܟܘܢ، ܕܐܟܝ ܝܬܘܢ ܒܚܙܝܐ ܥܠܝܡ̈ܐ ܕܝܢ ܝܘܡܢܐ ܡܢ ܓܒܐ ܕܝܘܠܦܢܐ ܐܟܕܝܡܝܐ؟ ܕܐܟܝ ܝܬܘܢ ܒܚܙܝܐ، ܝܥܢܝ، ܠܝܬܠܢ ܚܕ ܚܫܒܘܢܝܐ ܝܢ ܡܢܝܘܬܐ statistic، ܒܣ، ܝܥܢܝ، ܓܘܢܐܝܬ ܐܝܬܠܝ ܚܝܪܬܐ، ܐܝܬܠܝ ܚܙܝܬܐ ܚܝܪܬܐ ܥܠ ܣܢܝܩܘܬܐ ܕܥܡܢ. ܕܘܡܪܐ ܝܠܗ ܥܡܢ ܕܦܐܫ ܥܠ ܪܓܠܗ، ܥܠ ܚܝ̈ܐ 2500 ܘ600 ܫܢ̈ܐ ܕܠܐ ܐܬܪܐ. ܘܠܫܢܢ ܦܐܫ ܠܫܢܐ ܚܝܐ ܕܠܐ ܐܬܪܐ. ܐܝܬܠܢ ܡܓܠ̈ܐ، ܐܝܬܠܢ ܦܪ̈ܨܘܦܐ ܟܬܘܒ̈ܐ، ܐܝܬܠܢ، ܐܠܐ ܐܝܬ ܣܢܝܩܘܬܐ ܪܒܬܐ، ܐܝܬ ܣܢܝܩܘܬܐ ܪܒܬܐ، ܐܝܬܠܝ ܒܘܥܘܬܐ، ܐܝܬܠܝ ܩܪܝܬܐ ܠܟܠ ܥܠܝܡܐ ܕܡܓܒܐ، ܕܡܢܩܐ، ܕܡܘܝܕ ܦܪ̈ܥܐ ܢܘܫܢܘܝܐ، ܦܪ̈ܥܐ ܢܘܫܢܘܝܐ، ܠܐ ܐܣܝܘܬܐ، ܠܐ ܐܣܝܐ ܕܫܝܢܐ، ܠܐ ܐܣܝܐ ܕܥܝܢܐ، ܦܪ̈ܥܐ ܕܩܕܪ ܟܬܒ ܘܥܠ ܥܡܢ. ܡܩܡ ܟܠ ܠܫܢܐ ܕܝܢ ܥܬܝܩܐ، ܐܝܬܠܢ ܥܬܝܪܘܬܐ، ܐܝܬܠܢ ܥܬܝܪܘܬܐ ܪܒܬܐ ܒܣܪ̈ܝܛܬܐ، ܒܟܬܒ̈ܐ ܥܬܝܩ̈ܐ ܕܝܢ ܒܟܠ ܐܬܪܐ ܡܢ ܐܘܪܝܦܝ، ܘܣܢܝܩܐ ܝܢܐ ܠܐܢܫ̈ܐ ܕܩܪܢ، ܕܟܬܒܢ، ܕܡܚܘܢ ܥܬܝܪܘܬܐ ܕܡܪܕܘܬܐ ܕܝܢ ܒܕܪ̈ܐ ܩܕܡܝ̈ܐ ܕܡܫܝܚܝܘܬܐ ܘܡܩܡ ܡܫܝܚܝܘܬܐ. ܗܢܐ ܦܪܥܐ ܩܕܡܝܐ ܥܠ ܠܫܢܐ. ܦܪܥܐ ܕܬܪܝ ܥܠ ܠܫܢܐ ܥܬܝܩܐ، ܨܝܨܢܝܐ ܕܝܢ. ܐܝܬܠܝ ܒܓܘ ܕܦܘܠܘܢܝܐ ܙܘܕܐ ܡ20 ܐܢܫ̈ܐ ܚܒܪ̈ܐ ܦܘܠܘܢܝ̈ܐ ܕܩܪܢ ܠܫܢܐ ܨܝܨܢܝܐ. ܠܝܬ ܘܠܐ ܚܕ ܡܢ ܥܡܐ ܕܝܢ ܐܬܘܪܝܐ. ܐܝܬ ܗܘܐ ܠܢ ܒܥܝܪܩ ܐܝܟ ܕܘܢܝ ܓܘܪܓ، ܕܢܝܐܝܠ ܓܘܪܓ، ܐܝܬ ܗܘܐ، ܐܕܝܘܡ، ܬܘܪܓܡܐ ܩܕܡܝܐ ܐܢܝ ܫܡܥ ܠܝ ܫܡܐ ܕܚܕ ܐܬܘܪܝܐ، ܦܘܐܕ، ܡܢ، ܐܝܬ ܗܘܐ ܐܬܘܪܝܐ ܩܕܡܝܐ ܒܥܝܪܩ، ܐܝܬ ܗܘܐ ܠܗ ܝܕܥܬܐ ܒܠܫܢܐ ܨܝܨܢܝܐ. ܐܝܬ ܠܝ ܟܬܒܬܐ ܪܒܬܐ ܥܠܗ ܒܠܫܢܐ ܥܪܒܝܐ. ܘܐܝܬܠܢ ܬܘܒ ܣܢܝܩܘܬܐ ܥܠ ܦܪܥܐ، ܥܠ ܡܘܣܝܩܝ، ܥܠ ܝܘܠܦܢܐ ܕܟܢܘܫܝܐ. ܐܝܬܠܢ ܟܠ ܦܪܥܐ ܕܝܗܒ ܠܢ ܡܨܝܢܘܬܐ، ܡܟܢܝܘܬܐ ܕܢܟܬܒ ܥܠ ܥܡܢ. ܝܥܢܝ، ܦܚܠܬܐ ܪܒܝ، ܝܥܢܝ ܒܚܘܫܒܘܟܘܢ ܐܢ ܐܦܢ ܕܥܠܝܡ̈ܢ ܘܥܠܝܡܬ̈ܢ ܒܨܘܪܐ ܡܢܝܗܝ ܝܢܐ ܒܩܪܝܐ ܓܘ ܚܩܠܐ ܐܟܕܝܡܝܐ، ܒܣ ܝܥܢܝ ܒܚܝܪܬܘܟܘܢ، ܒܘܫܝܘܬܐ ܕܝܗܝ ܡܓܒܘܝܐ ܝܢܐ ܝܘܠܦܢܝ̈ܐ، ܦܘܐ ܝܘܠܦܢܝ̈ܐ، ܘܣܢܝܩܘܬܢ ܐܝܟ ܕܝܘܬ ܒܐܡܪܐ ܝܠܗ ܝܘܠܦܢ̈ܐ ܐܢܫܝ̈ܐ. ܐܢܫܝ̈ܐ. Humanistics. Humanistics. ܐܝܬܠܢ ܣܢܝܩܘܬܐ ܪܒܬܐ، ܪܒܬܐ، ܪܒܬܐ. ܐܢܝ ܦܠܚܢ ܒܬܪܝ ܕܘܟܢ̈ܐ. ܠܝܬ ܐܢܫܐ. ܠܝܬ ܐܢܫܐ. ܐܝܬܠܢ ܣܢܝܩܘܬܐ ܕܡܕܪܫܢ ethnology. ܥܠ ܥܝܕܐ ܕܥܡܢ، ܐܝܬܠܢ ܥܬܝܪܘܬܐ، ܐܝܬܠܢ ܚܝܐ ܕܥܡܢ ܒܡܬܐ، ܒܚܒܘܪ، ܒܝܬ ܢܗܪܝܢ، ܥܠ ܡܪܓܠܬܐ ܘܡܪܓܠܐ. ܥܠ ܡܪܓܠܬܐ ܘܡܪܓܠܐ، ܐܝܬܠܢ ܣܢܝܩܘܬܐ ܕܢܟܬܐ، ܕܢܚܘܐ ܥܬܝܪܘܬܐ ܕܡܪܕܘܬܐ ܕܝܢ. ܠܐ ܐܣܝܘܬܐ ܒܠܚܘܕ، ܐܠܐ ܦܪ̈ܥܐ ܐܢܫܢܝ̈ܐ، ܦܪ̈ܥܐ ܐܢܫܢܝ̈ܐ، ܐܝܬܘܬܐ ܕܥܡܢ ܡܨܪܬܐ ܝܠܗ ܒܦܪ̈ܥܐ ܐܢܫܢܝ̈ܐ. ܐܢ ܐܝܬܠܢ ܥܠܝܡ̈ܐ ܒܘܪܝܦܝ، ܣܓܝܘܬܐ ܕܥܠܝܡ̈ܐ. ܗܪܓܢ ܐܣܝܘܬܐ. ܐܝܬ ܐܣܝܘܬܐ، ܐܢ ܚܢܢ ܢܛܪܝܢܢ ܡܫܠܡܢܝܬܐ ܕܡܐܟܘܠܬܐ ܕܝܢ، ܘܡܫܠܡܢܝܬܐ ܕܐܣܝܪܘܬܐ ܒܝܢ ܗܕܡ̈ܐ ܕܝܩܪܬܐ ܕܝܢ، ܠܝܬܠܢ ܣܢܝܩܐ ܠܐܣܝܐ. ܡܘܙܘܓܐ ܒܝܩܪܬܐ ܘܐܣܝܪܘܬܐ ܕܗܕܡ̈ܐ ܕܝܩܪܬܐ ܘܡܘܟܠܐ ܕܝܢ ܐܬܪܢܝܐ، ܐܝܬ ܐܝܒܗ ܐܣܝܘܬܐ ܪܒ ܡܢ ܣܡܢ̈ܐ ܟܝܡܝܝ̈ܐ. ܟܝܡܝܝ̈ܐ، ܣܡܢ̈ܐ ܟܝܡܝܝ̈ܐ. ܗܪ ܗܕܟ ܝܠܗ، ܝܐ. ܡܘܚܕ ܡܕܟܪܘܟܘܢ ܪܒܐ ܒܨܘܪܐ ܩܐ ܛܘܦܣܐ ܓܘ ܕܐܗܐ ܦܐܘܐ ܕܡܠܘܬ ܐܫܘܪܝܬܐ، Assyriology، ܐܝܟ ܕܘܢ ܫܡܝܥܐ ܐܝܬܠܢ ܬܪܝ ܦܪ̈ܨܘܦܐ ܒܠܚܘܕ ܐܬܘܪ̈ܝܐ، ܚܕ ܡܢܗ ܝܠܗ ܙܟܝ ܟܝܪܝ، ܓܘ، ܡܢ ܟܢܫܢܝܬܐ ܕܐܘܦܣܠܐ ܓܘ ܣܘܝܕܢ، ܫܘܢ ܐܫܝܬܐ ܩܘܒܠ ܗܘܐ ܠܗ ܣܗܕܘܬܐ ܕܐܣܝܘܬܐ ܓܘ ܕܐܗܐ ܦܐܘܐ، ܘܡܚܕܘܢ ܫܡܝܥܐ ܐܝܬ ܗܘܐ ܚܕ ܦܪܨܘܦܐ ܒܚܫܒܢ ܓܘ ܟܢܕܐ. ܐܢܝ ܬܪܝ. ܐܝܢܐ ܐܚܢܢ ܣܢܝܩܐ ܝܘܚ ܕܗܘܐ ܠܢ ܪܒܐ ܕܩܪܝ ܐܢܝ ܦܐܘܢ̈ܐ ܦܪ̈ܝܫܐ ܡܚܕ ܡܕܟܪܘܟܘܢ ܩܐ ܛܘܦܣܐ ܬܫܥܝܬܐ ܕܝܢ ܟܬܒܐ ܦܝܫܐ ܝܠܗ ܟܬܝܒܬܐ ܒܢܘܟܪܝܐ. ܘܐܣܝܐ ܒܣܘܝܕ ܐܝܬܠܢ ܡܬܐ. ܐܣܝܐ ܓܘ، ܐܣܝܐ ܕܓܘܫܡܐ. ܐܝܬܠܢ ܓܘܫܡܐ ܓܘ ܒܝܬ ܟܪ̈ܝܗܐ ܒܐܡܝ̈ܐ. ܘܐܝܬܠܢ ܡܚܪ̈ܐ ܐܦ ܐܢܝ ܒܐܡܝ̈ܐ. ܡܚܕܘܬܘܢ ܡܕܟܘܪܐ. ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ ܘܪܒܐ ܣܢܝܩܐ ܝܘܚ ܘܐܝܬܠܝ ܣܒܪܐ ܩܕ ܪܒܐ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܕܚܙܝ ܠܐܗܐ ܬܦܩܬܐ ܒܬ ܩܒܠܝ ܠܢ ܗܡܙܡܝܬܘܟܘܢ ܛܝܡܢ̈ܐ ܘܒܬ ܥܒܕܝ ܡܥܒܕܢܘܬܐ ܩܕ ܓܒܝ ܠܗܕܟܐ ܝܘܠܦܢ̈ܐ. ܡܚܕܘܢ ܡܪܐ ܕܢܘܟܘܢ ܩܛܝܠܐ، ܡܢ ܩܕܡ ܕܚܬܡܚ ܠܐܗܐ ܬܦܩܬܢ، ܐܝܬ ܚܕ ܡܢܕܝ ܡܚܒܘܬܘܢ ܕܐܡܪܘܬܘܢ ܠܗ ܩܐ ܦܪ̈ܓܢܢ ܝܩܝܪ̈ܐ؟ ܐܝܬܠܢ ܥܡܐ ܒܕܘܟܢ̈ܐ ܡܫܚܠܦ̈ܐ ܒܒܪܝܬܐ. ܐܝܬ ܣܢܝܩܘܬܐ ܕܢܛܟܣ ܠܘܡܕܐ، ܐܝܟ ܠܘܡܕܐ ܕܡܫܬܘܬܦ ܒܐܘܪܡܝ ܡܢ ܟܡܐ ܝܪ̈ܚܐ ܥܠ ܠܫܢܐ ܕܝܢ، ܥܠ ܠܫܢܐ ܕܝܢ. ܐܠܐ ܐܝܬ ܣܢܝܩܘܬܐ ܕܢܛܟܣ ܠܘܡܕܐ ܥܠ ܡܪܕܘܬܐ ܕܝܢ، ܥܠ ܦܘܠܟܠܘܪ ܕܝܢ، ܥܠ ܥܝܕܐ، ܥܠ ܡܫܬܘܬܐ، ܥܠ ܐܟܘܪܘܬܐ ܕܝܢ، ܥܠ ܣܝܡܐ ܕܡܘܟܠܐ، ܐܝܬܠܢ، ܐܝܬ ܣܢܝܩܘܬܐ ܪܒܬܐ. ܥܠ ܡܘܟܠܐ ܡܢ ܚܠܒܐ، ܡܢ ܚܝܛܐ، ܡܢ ܒܣܪܐ. ܐܝܬ ܣܢܝܩܘܬܐ ܪܒܬܐ ܐܝܬܢ ܡܠܐ ܡܫܠܡܢܝܬܐ ܕܝܢ ܡܢ ܛܘܪ ܥܒܕܝܢ، ܡܢ ܐܘܪܡܝܐ، ܡܢ ܚܟܪܝ، ܡܢ ܚܒܘܪ، ܡܢ ܕܘܟܢ̈ܐ ܡܫܚܠܦ̈ܐ، ܕܨܘܪܬܐ ܢܗܘܐ ܟܡܝܠܬܐ، ܨܘܪܬܐ ܟܡܝܠܬܐ. ܐܢܝ ܠܝܬܠܝ ܝܕܥܬܐ ܪܒܬܐ ܥܠ ܡܫܠܡܢܝܬܐ ܕܣܝܡܐ ܕܡܘܟܠܐ ܐܘ ܥܠ ܡܬܠܐ ܥܡܝܐ، ܥܠ ܡܬܠܐ ܥܡܝܐ ܐܝܬܠܢ ܟܠ ܩܪܝܬܐ ܐܝܬܠܢ ܡܬܠܐ ܥܡܝܐ. ܐܝܬ ܣܢܝܩܘܬܐ ܕܢܟܢܫ ܟܠ ܡܬܠܐ ܥܡܝܐ ܡܢ ܟܠ ܕܘܟܢ̈ܐ ܕܝܢ، ܘܢܫܬܘܬܦ ܥܡ ܚܕܘܕܐ. ܡܫܬܘܬܦ ܥܡ ܚܕܘܕܐ، ܐܝܬܠܢ ܥܡܐ ܒܘܪܝܦܝ ܡܢ ܟܠ ܕܘܟܢ̈ܐ ܕܐܝܬ ܥܡܢ ܐܬܪܐ، ܒܡܕܢܚܐ ܡܨܥܝܐ، ܐܝܬܠܢ ܒܣܘܝܕ، ܐܝܬܠܢ ܒܐܠܡܢܝܐ، ܡܢ ܐܝܪܢ، ܡܢ ܬܘܪܟܝܐ، ܡܢ ܥܝܪܩ، ܡܢ ܣܘܪܝܐ، ܡܢ ܠܒܢܢ، ܐܝܬ ܣܢܝܩܘܬܐ ܕܢܟܢܫ ܠܟܠ ܥܬܝܪܘܬܐ ܕܝܢ ܥܠ ܨܒܘܬܐ ܚܕܐ. ܘܢܥܒܐ ܘܢܦܪܣ ܟܬܒܐ ܐܠܗ. ܪܒܐ ܡܚܟܝܬܐ ܕܗܒܢܝܬܐ ܡܘܩܪܒ ܠܘܟܘܢ، ܒܣܝܡܐ ܪܒܐ. ܘܐܝܬ ܠܝ ܣܒܪܐ ܒܬ ܐܢܫ̈ܐ ܒܬ ܫܡܥܝ ܘܒܬ ܓܘܓܚ ܒܐܗܐ ܐܘܪܚܐ، ܘܐܠܐ ܒܬ ܬܠܩܚ ܚܕܐ ܐܘܡܬܐ ܐܢ ܠܐ ܗܘܚ ܐܣܝܪ̈ܐ ܒܚܕܕܐ. ܘܐܕܝܘܡ ܝܘܡܐ ܦܫܝܛܬܐ ܝܠܗ ܒܐܘܪܚܐ ܬܘܩܢ̈ܐ ܘܝܘܕܥ̈ܐ ܩܕ ܗܘܐ ܠܢ ܐܗܐ ܐܣܘܪܐ، ܣܢܝܩܘܚ ܕܗܘܐ ܡܩܘܚ ܠܗ ܐܣܘܪܢ، ܘܡܚܕܡܬ ܚܝܪܘܢ ܩܡ ܕܐܢܐ ܣܢܝܩܘܚ ܪܒܐ ܐܟܕܝܡܝܐ. ܐܢܝ ܫܡܥ ܠܝ ܡܠܬܐ ܒܐܘܪܡܝܐ ܦܚܠܬܐ. ܐܝܬܠܢ ܒܠܥܙܐ ܡܥܪܒܝܐ. ܡܦܚܠܝ. ܡܦܚܠܝ، ܟܕ ܡܘܝܬ ܚܕ ܡܢܝܩܪܬܘ. ܕܐܟܝ ܠܐ ܦܪܡ ܠܝ. ܟܕ ܚܕ ܟܪܝܗܐ. ܗܐ، ܡܪܝܐ ܟܪܝܗܐ، ܗܐ. ܟܪܝܗܐ، ܪܒܐ ܟܪܝܗܐ، ܘܐܝܬ ܫܘܥܬܐ ܕܡܘܬܐ ܩܪܘܠܗ. ܕܒܩܐ ܠܗ ܫܥܬܐ ܕܡܘܬܐ. ܟܪܝܗܐ ܡܪ ܐܢܫܐ، ܡܦܚܠܝ، ܡܦܚܠܝ. ܐܢܝ ܪܢܝܬ ܐܝܬ ܒܠܥܙܐ ܡܕܢܚܝܐ ܦܚܠܬܐ. ܦܚܠܬܐ، ܗܐ. ܒܠܥܙܐ ܡܥܪܒܝܐ، ܒܠܚܘܕ ܒܥܕܢܐ ܕܡܘܬܐ. ܒܣ ܥܕܢܐ ܕܡܘܬܐ ܡܐ ܒܣ ܦܠܚܝ ܠܗ. ܒܠܚܘܕ. ܡܦܚܠܝ، ܡܦܚܠܝ. Forgive me. ܗܐ، ܝܥܢܝ ܐܝܐ ܡܦܠܘܚܐ ܝܠܗ ܒܣ ܓܘ ܥܕܢܐ ܕܡܘܬܐ، ܐܝܡܢ ܒܣ ܓܘ ܥܕܢܐ ܕܡܘܬܐ. ܒܛܠܒܐ ܝܠܗ ܐܘ ܫܒܩܢܐ، ܐܘ ܦܚܠܬܐ. ܐܝܘܐ، ܫܒܩܢܐ، ܫܒܩܢܐ، ܫܒܩܢܐ. ܗܐ. ܝܠܗ ܒܠܫܢܐ ܡܕܢܚܝܐ ܦܚܠܬܐ. ܦܚܠܬܐ، ܐܝ ܡܐ ܦܠܚܐ. ܡܝܢܐ ܫܒܩܢܐ. ܗܐ، ܦܚܠܬܐ ܡܝܢܐ، ܐܝܬ ܣܢܝܩܘܬܐ ܕܢܦܫܩ ܠܦܘܫܩܐ ܕܠܐܟܐ. ܪܒܐ ܣܢܝܩܐ ܝܘܚ ܣܒܒ ܪܒܐ ܐܝܬ ܣܘܟܠܐ ܒܬܪ ܪܒܐ ܡܢ ܡܚܟܝܬܐ ܕܡܦܠܘܚܐ ܡܢ ܡܠܬܐ، ܘܪܒܐ ܣܢܝܩܘܚ ܕܡܛܚ ܠܥܩܪܐ ܠܫܪܫܐ، ܕܐܟܝ ܝܠܗ ܐܬܝܐ ܐܗܐ ܚܒܪܐ، ܦܚܠ. ܡܠܬܐ ܗܕܟܐ، ܡܢ ܓܒܐ ܕܦܪܓܢܢ ܚܒܝܒܐ ܘܡܢ ܓܒܐ ܕܗܕܡܐ ܕܗܓܝܢܐ ܐܬܘܪܝܐ، ܒܐܡܪܐ ܝܘܢ ܩܐ ܪܒܢܐ ܐܬܘܪܝܐ ܪܚܡܝ ܝܩܝܪܐ، ܪܒܝ ܡܝܟܐܝܠ ܬܘܕܝ ܣܓܝ. ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܢ، ܘܛܘܒܐ ܕܗܘܐ ܗܘܐ ܠܢ ܪܒܐ ܦܪ̈ܨܘܦܐ ܐܚܘܬܘܟܘܢ ܩܕ ܠܛܒܐ ܐܘܡܬܢ ܠܒܗܪܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܬܘܕܝ. ܬܘܕܝ ܣܓܝ ܠܟ.